ຄ່ະ. ເປັນເມຍ ເປັນເມຍເຮີ ມີເຮີແປກະຮ້ອງໄປໂລດ ດຽວເບິ່ງທາງໜ້າຕາ. ລູກແຈກເອີຍ ຮັກຫຼາຍເດີ ມັກຫຼາຍເດີ ມັກເດ້. ພາສາຜູ້ໄທວ່າມັກຫຼາຍເດີ. ເອົາແນວນີ້ເສຍ ເພິ່ນເຮົາເສຍ ເພິ່ນເຮົາໄປ ເຮົາໄປກະຕ້ອງມີແນວເນາະ ມີແນວ ບ້ານເມືອງເຂົາເພິ່ນພາເຮັດແນວນັ້ນນະຄະເນາະ. ໂອ້ຍ ເພິ່ນກໍເອົາມາ ບອກອັນໃດສຶກສາ 10 ເລີກຳປັ້ນອີ່ຫຼີເນາະ. ຜ່ານມານະຄອນເຮົາວັນນີ້ ບອກອັນໃດສຶກສາກັນເປັນ ມື້ນີ້ຍັງມີທັນໄດ້ກັບມື້ຕໍ່ໄປ ເງິນ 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 ປະຕູເງິນ ປະຕູທອງ. ຄັບ ຄັບ ເຮົາຊິເຮັດແນວເລີບາດນີ້ ມັກເພິ່ນກໍມັກແລ້ວ ເງິນຄຳກຳແກ້ວເພິ່ນກໍເອົາມາພໍແລ້ວ. ລະຕິ ມັກ ມັກ ເຮົາເວົ້າກໍເວົ້າໄດ້ໝົດອັນທີ່ແນວປະຕູນີ້ ເຮົາເຮັດແນວເລີບາດທີ່ນີ້ ເອົາ ຕາມປະເພນີບ້ານເຮົາກະ ດ່ານທີສາມກະເປັນດ່ານທີ່ມີ ກະຕ້ອງເຊື່ອຄຳໝັ້ນສັນຍາວ່າຊິເຮັດຜູ້ໃດຕໍ່ໄປ ດູແລເບິ່ງແຍງພີ່ນ້ອງເຮົາໄດ້ບໍ່. ອັນນີ້ເປັນດ່ານທີ່ຈະຕ້ອງໃຫ້ພີ່ນ້ອງທີ່ມາເປັນພະສີພະຍານມື້ນີ້ນະ ຮູ້ຈັກວ່າເພິ່ນຊິເຮັດແນວເລີຕໍ່ໄປເນາະ. ເຮົາກໍຈະຖາມເບິ່ງ ເນາະ ຈະມານີ້ ອັນດັບແລກນີ້ເພິ່ນມາມັກເຈົ້າ ລູກຫຼານບ້ານເຮົາເນາະ ພໍ່ເຈົ້າສາວ ວ່າທີ່ນີ້ພີ່ນ້ອງເພິ່ນໄດ້ຮັບຄວາມອົບອຸ່ນໃຈວ່າ ມານີ້ໄດ້ເບິ່ງພີ່ເບິ່ງນ້ອງ ເບິ່ງບ້ານເບິ່ງເມືອງ ມາຮ່ວມກັບຜູ້ໄທ ເຖິງແມ່ນວ່າຈະມາຕັ້ງແຕ່ເຮືອນເດ້ ບ້ານພີ່ເມືອງນ້ອງ ມີຊີນ ມີແກງ ມີຊີນຕອນນ້ອຍ ມີປາຕອນໃຫຍ່ ເຈົ້າ. ສະນັ້ນແລ້ວກະ ເອົ້າ ເຈົ້າບ່າວນີ້ ສັນຍາເບິ່ງດູ ສັນຍາຕໍ່ໜ້າພີ່ໜ້ານ້ອງ ທັງໜ້າຟາກທັງພຸ້ນ ຟາກທາງນີ້ ຫົວໃຈຮ່ວມກັນ. ຂໍສັນຍາนะครับວ່າກັບພີ່ນ້ອງຊາວບ້ານໜອງຢາງທຸກທ່ານ นะครับ ໂດຍສະເພາະພໍ່ເຖົ້າແມ່ເຖົ້າເນາະ ຜົມກໍຈະດູແລ ແລ້ວກໍຮັກທຸກທ່ານ นะครับ ທີ່ຈຸແຈງເຄົາລົບນັບຖື ແລະກໍຮັກ ປຽບສະເໝືອນໜຶ່ງກໍເປັນຍາດ ເໝືອນເຊັ່ນດຽວກັນກັບ ເໝືອນທຸກຢ່າງທີ່ຈຸແຈງກໍຈະຮັກຄອບຄົວຜົມເຊັ່ນດຽວກັນຄັບ. ກໍຂໍໃຫ້ພີ່ນ້ອງບ້ານໜອງຢາງໄດ້ໂປດເອັນດູຄົນຕົວເລັກຄົນນີ້ດ້ວຍຄັບ. ຈ້າ ອ້າວ ເວົ້າແນວນີ້ກະພໍເອິກພໍເຈີຢູ່ເນາະ ໄທບ້ານເຮົາ ພີ່ນ້ອງບ້ານເຮົາກະພໍເອິກພໍເຈີຢູ່ ກະໃຫ້ເພິ່ນມາເສນະ ຄັບ ໃຫ້ເພິ່ນຜ່ານເຂົ້າມາເສ. ເອົາ ເຫຼືອສອງດ່ານສຸດທ້າຍ ຄັບ ບາດທີນີ້ ມີມາເອັດເຫຼືອຫຼາຍບໍ່? ຍັງຢູ່ບໍ່? ເຫັນຮອດ ເຫັນຮອດງານນີ້ ຫ້າມຮ້ອງເພງກອດເຈົ້າໂຄດເຈົ້າຂາເທົ່ານັ້ນນະ. ເອົາແນວນີ້ນະ ຫຼັງຈາກທີ່ເຮີຄຳໝັ້ນສັນຍາແລ້ວລຽບຮ້ອຍເນາະ ບາດທີນີ້ ດ່ານກ່ອນທີ່ເຮົາຊິເຂົ້າປະຕູເຮືອນໄປເນາະຄະ ຊິເປັນດ່ານທີ່ທາງຝ່າຍເຈົ້າສາວເນາະ ຝ່າຍເຈົ້າສາວຊິບອກຊິສອນກ່ອນທີ່ຊິເຂົ້າໄປນະຄະ ກະເດີທາງໂຕຍາດທາງຝ່າຍເຈົ້າສາວ ກະຊິຂໍອະນຸຍາດທ່ານພະຄູໂກວິດເນາະຄະ ກ່ອນທີ່ຊິເຂົ້າເຮືອນເຂົ້າຊານນີ້ ບອກສອນຈັກສອງສາມຄວາມ ເພື່ອເພິ່ນຮູ້ຈັກຄວາມ ແລ້ວຈັ່ງຕໍ່ໄປກະຈັ່ງເຮົາຈັ່ງຊິກ່າວຕ້ອນຮັບເນາະຄະເນາະ. ຄ່ະ ຂໍອະນຸຍາດເດີ ທ່ານພະຄູໂກວິດເປັນຕົວແທນຂອງຍາດທາງຝ່າຍເຈົ້າສາວນະຄະ ກ່າວຕ້ອນຮັບເລີຍນະຄະ. ຄືຊິທາງຊົນເຜົ່າເຮົາຜູ້ໄທກະຄືຊິມີການໄດ້ເວົ້າໄດ້ກ່າວອີກຄັ້ງໜຶ່ງ ມາຮອດຊ່ວງນີ້ກະຄືຊິມີທັນໄດ້ເວົ້າໄດ້ກ່າວພໍກະດໍດອກ. ຄັບຜົມ ພຽງແຕ່ວ່າເປັນຮັບຄຳໝັ້ນສັນຍາວ່າເຈົ້າບ່າວຊິເຂົ້າມາສູ່ບ້ານເຈົ້າສາວມື້ນີ້ ກໍພ້ອມທີ່ຊິເຮັດ ຊິທຳຕາມປະເພນີຂອງຊົນເຜົ່າ ຊົນເຫຼົ່າເຜົ່າຜູ້ໄທ. ຄັບຜົມ ກໍຄືຊິມີຂັ້ນຕອນອີກເທື່ອໜຶ່ງທາງດ້ານໃນ ຄັບຜົມ ຈັດການບາຍສີສູ່ຂວັນ. ຄັບຜົມ ຊ່ວງນີ້ກໍຄືຊິ ເອົາ ເອົາໄດ້ແລ້ວບໍ່? ເຈົ້າບ່າວຮ້ອງເພງກ່ອນ. ຍັງທີສອງ ຍັງ ບາດທີນີ້ນະ ມີແຕ່ລູກເພິ່ນເວົ້າ ຍາດພີ່ນ້ອງເພິ່ນມີຮູ້ຈັກນຳ ພໍ່ໂຊກໄຊໄດ້ພີ່ໄດ້ນ້ອງມານຳຢູ່ບໍ່? ຊິສົ່ງໂຕແທນຜູ້ເລີມາເຮີຄຳໝັ້ນສັນຍານະຄະ ຊິເຮີເພີເປັນຜູ້ເຮີຄຳໝັ້ນສັນຍາກັບທາງຝ່າຍເຈົ້າສາວ ທ່ານ ຜອ ນະຄອນບໍຄະ? ຄ່ະ ຮຽນເຊີນຄ່ະ. ມີມັນມາລະເສຍເວລາແບບນັ້ນ ເສຍເວລາ ມັນເສຍເວລາ. ສະຫວັດດີພີ່ນ້ອງບ້ານໜອງຢາງທີ່ຮັກທີ່ເຄົາລົບຄັບ. ສົມພໍ່ນະຄອນ ຈັນທະໂສດ ຄົນບ້ານທົ່ງມົນ ມາໄດ້ລູກໄດ້ຫຼານທັງທີກໍດີອົກດີໃຈນະຄັບ ໂດຍສະເພາະນ້ອງຈຸບແຈງ.